မင်းမေးရတော့မသွားနိုင်မလားနိုင်အဲဆေးရုံတွေပါလိတက်လိုက်ရသေးလေလေးသားလေးရတော်တော်ကုန်သွားတာကြီးပဲအဲ့ဒါကြောင့်အဖေလဲဟိုကရင်အဖေလဲကရင်ပြည်နယ်တို့ပဲတို့နှံ့ပြန်သွားတာပဲလုံးလို့ရတာအဲ့ဒါမှဓမ္မပြန်လာတော့ခြံလေးလည်းပြုတ်သွားတာเออๆๆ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 
ตัวลูกได้กูเตยเนี่ยชิเปลี่ยนไม่เว้นไหนเอ้ยน้องน้องนี่จะมาอภิพงษ์น่ะป่ะกูทัดแท้ไปมั้ยล่ะเอ้ยเอ้ยตัวเองตายเอ้ยไม่เปล่าอู้วินตาลูกเอ้ยเอ้ยตาเออถ้าหวาดนี่มาบ่อกวยอ่ะเบี้ยนี่ปี้ลาแล้วสุดแล้วชวยบงตาจ้องลั่นนี่เอออันนี้อ่ะนี่ปิ๊ดอตินตกชะละดาอภิโหลุบๆนี่ได้ชื่อไล่ล่ะอ่าเออเออตาเออเออเมย์เลยပြောไล่เมย์อเมย์ก็တော့เออเมย์เนี่ยพ้งပြောมะลุบပြီးတော့ဖုံးပြောမလို့လုပ်ပြီးတော့ဒီမှာမပြောနိုင်တော့ဘူးဖုံးပြန်ပေးတာတော့ကကတော့ဘုကဖုံးလိုက်တော့ရှိသေးလားရှိတယ်တော့ရှိတယ်